ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ବାପର ମାଇପ ଯିଏ ଆର୍ ପୁଅର ମାଇପ ସେ। ନନୀ ହୋ, ଶୁନବ କାଏଁ ଲୋ? ମନ ଧ୍ୟାନ ଦେଇକରି ଶୁଣତ। ନଣନ୍ଦେ ହୋ, ମୋର୍ ଗେଲେଇ ଶୁଣୁଥିବ ଧୀର ଧୀର। ଆରେ ବୁଝାଇଣ କହିଦେବି ପୁରାଣର ସମାଚାର। ଆରେ ବୁଝାଇଣ କହିଦେବି ପୁରାଣର ସମାଚାର। ଗେଲେଇ ହୋ, ନଣନ୍ଦେ ହୋ, ମୋର୍ ଗେଲେଇ ଶୁଣୁଥିବ ଧୀର ଧୀର। ରାଧେ। ଆଗୋ ସୃଷ୍ଟି ହୋଇଥିଲା ଶୂନ୍ୟ। କେହି ନଥିଲେ ହୋ ଜନ। ସୃଷ୍ଟି ହୋଇଥିଲା ଶୂନ୍ୟ। ଆଗୋ କେହି ନଥିଲେ ହୋ ଜନ। ଦିନେ ପରମ ବ୍ରହ୍ମ ନିରାକାର ବିଚାର କଲେ ମନର। ଦିନେ ପରମ ବ୍ରହ୍ମ ନିରାକାର ବିଚାର କଲେ ମନର। ନଣନ୍ଦେ ହୋ, ଗେଲେଇ ହୋ, ମୋର୍ ଗେଲେଇ ଶୁଣୁଥିବ ଧୀର ଧୀର। ଯେତେବେଳେ ସୃଷ୍ଟିଟା ଶୂନ୍ୟମୟ ହେଇଥାଏ, ହଏ ଗୋ। ସେଇ ସମୟରେ ହଁ। ଆଦି ଏବଂ ଅନାଦି ଜନ୍ମ। ଜନ୍ମ ହେଲେ। ଆଦି ହେଲେ ଯେ ମାତା, ମାତା। ଅନାଦି ହେଲେ ଯେ ପିତା। ପିତା। ଇ ସୃଷ୍ଟିକୁ ସିର୍ଜନା କରିବା ପାଇଁ ହଁ। ଆଦି ମାତା ସର୍ବପ୍ରଥମେ ବ୍ରହ୍ମାଙ୍କର ପାସକେ ଯାଇଛନ୍। ହଏ ଗୋ। ଏ ନନୀ। ହଁ। ତ ବ୍ରହ୍ମାକେ କହିଲେ ଯେ ବାବୁରେ, ହଁ। ତୋର ବାପା ନିରାକାର ତ ଘୋର ତପସ୍ୟାରେ ବସିଛନ୍। ହଁ, ହଁ। ତୁଇ ମୋର୍ ସଙ୍ଗେ ଶୃଙ୍ଗାର କର ଯେ ଇ ସୃଷ୍ଟିକେ ଆମେ ସିର୍ଜନା କର୍ମା। କର୍ମା। ବ୍ରହ୍ମା ମନା କଲେ। ହଁ। ଯେନ୍ ମା ମତେ ଜନ୍ମ କରିଛନ୍, ସେ ମାକେ ତ ମୁଇଁ ହରଣ ନାଇଁ କରି ପାରେ। ହଏ ଗୋ। ତାପରେ ପଲେଇ ଗଲେ ବିଷ୍ଣୁଙ୍କର ପାଖେ। ହଁ, ହଁ। ବିଷ୍ଣୁଙ୍କୁ ମଧ୍ୟ ଏହି କଥା କହିଲେ। ହଁ। ବିଷ୍ଣୁ ମନା କଲେ, ମୁଇଁ ତ ଯୋନିରୁ ଜନ୍ମ ହେଇଛେ ମା ତୁମର। ଏ ମା, ଯେନ୍ ଯୋନିରୁ ଜନ୍ମ ହେଇଛେ, ମୁଇଁ ସେ ଯୋନିକୁ ହରଣ କରିପାରେ ଗୋ। ସେଟା ମୋର ହଏ ଗୋ। ବିଷ୍ଣୁ ମଧ୍ୟ ମନା କଲେ। ହଁ, ହଁ। ତାପରେ ମହାଦେବଙ୍କର ପାସକେ ଗଲେ। ହଏ। ମହାଦେବ ତାଙ୍କର ମାକୁ ହରଣ କଲେ। ହଏ। ଆଉ ଇ ସୃଷ୍ଟିକୁ ସେ ସିର୍ଜନା କଲେ ଗୋ। ବୋଇଲେ ବାପର ମାଇପ ଯିଏ, ପୁଅର ମାଇପ ସିଏ। ସିଏ। ବାପା ଯେନ୍ ସ୍ତ୍ରୀକେ ବିବାହ କରିଥିଲା, ହଁ। ତାଙ୍କର ପୁଅ ମଧ୍ୟ ସେ ସ୍ତ୍ରୀ ସଙ୍ଗେ ରମଣ କଲେ। ହଏ ଗୋ। ତେଣୁକରି ମାକୁ ହରିଥିଲେ ବୋଲିକରି ତାଙ୍କର ନାମ ହେଇଥିଲା ହର। ହର। ଏବନି ତ ଇ ସୃଷ୍ଟିକେ ସିର୍ଜନା କରିବା ପାଇଁ ସେ ନିରାକାର ପୁରୁଷ କାଣା କଲେ? କାଣା କଲେ ଗୋ? ଆଗୋ ସେ ଗୋଳକ ବୃନ୍ଦା ବିପିନ। ନନୀ ହୋ ସପ୍ତ ଶୃଙ୍ଗ ପର୍ବତେନ। ଆଗୋ ରତ୍ନ ସିଂହାସନେ ବସି ତପ କରିଲେ ଅପାର। ରତ୍ନ ସିଂହାସନେ ବସି ତପ କରିଲେ ଅପାର। ନଣନ୍ଦେ ହୋ, ଗେଲେଇ ହୋ, ମୋର୍ ଗେଲେଇ ଶୁଣୁଥିବ ଧୀର ଧୀର। ଯେତେବେଳେ ନିରାକାର ପୁରୁଷ ହଁ। ସପ୍ତ ଶୃଙ୍ଗ ପର୍ବତରେ ରତ୍ନ ସିଂହାସନରେ ବସିକରି ତପସ୍ୟା କଲେ। ହଏ ଗୋ। ସେ ତପସ୍ୟା ବଳରେ କାଣା ହେଲା? କାଣା ହେଲା? ଆଗୋ ସେ ତପ ବଳରୁ ଜାଣ। ନନୀ ହୋ ତାଙ୍କ ବାମ ଭାଗୁ ପଣ। ବ୍ରହ୍ମବୈବର୍ତ୍ତ ପୁରାଣେ ସାର। ରାଧା ଜନ୍ମ ହେଲେ ବ୍ରହ୍ମବୈବର୍ତ୍ତ ପୁରାଣେ ସାର। ଗେଲେଇ ହୋ, ନଣନ୍ଦେ ହୋ, ମୋର୍ ଗେଲେଇ ଶୁଣୁଥିବ ଧୀର ଧୀର। ରାଧେ ରାଧେ। ଏ ନନୀ, ଯେତେବେଳେ ନିରାକାର ପୁରୁଷ ତପସ୍ୟା କରୁଛନ୍, କରୁଛନ୍। ସେ ନିରାକାର ପୁରୁଷଙ୍କର ବାମ ଅଙ୍ଗରୁ ରାଧା ଜନ୍ମ ହେଇଛନ୍। ଜନ୍ମ ହେଲେ ଗୋ। ସମସ୍ତେ ଜାଣିଛନ୍ ଯେ କେବଳ ରାଧା ଦ୍ୱାପର ଯୁଗରେ ଜନ୍ମ ହେଇଛନ୍। ହଁ। କିନ୍ତୁ ବ୍ରହ୍ମବୈବର୍ତ୍ତ ପୁରାଣରେ କବି ପ୍ରମାଣ ଦେଇଛନ୍ ଯେ ରାଧା ସର୍ବପ୍ରଥମେ ଅନନ୍ତ ଯୁଗରୁ ଜନ୍ମ ହେଇଛନ୍। ଜନ୍ମ ହେଇଛନ୍। ନିରାକାରଙ୍କର ବାମ ଅଙ୍ଗରୁ। ରାଧା ଯେତେବେଳେ ଜନ୍ମ ହେଲେ ଯେ ତିନି ବ୍ରହ୍ମାଣ୍ଡରେ ଗୋଟିଏ ସୁନ୍ଦରୀ ଦିଶୁଥାନ୍। ହଁ। ତ ନିରାକାର ପୁରୁଷ ସହି ନାଇଁ ପାରଲେ, ଆଉ ରାଧାଙ୍କର ସହିତ ରମଣ କରିବା ପାଇଁ ଇଚ୍ଛା ପ୍ରକାଶ କଲେ। ତେଣୁ କରି କରି ରମଣ କରିବା ହେତୁ ତାଙ୍କର ପ୍ରଥମ ଅକ୍ଷର ଆସିଥିଲା ରା। ରା। ତାପରେ ରାଧା ଡରି କରି ପଲେଇ ଯାଉଛନ୍ ବା ଧାମନ କରୁଛନ୍। ଧାମନ କରିବା ହେତୁ ରାଧାଙ୍କର ଶେଷ ଅକ୍ଷର ଆସିଥିଲା ଧା। ଏ ନନୀ, ଆଗୋ ମୋ ଅଙ୍ଗୁ ଅନେକ ନାରୀ। ଜନ୍ମ ହେଲେ ରେ ଚତୁରେ। ରାଧାଙ୍କର ଦେହରୁ ପୁଣି ଥରେ ଆଠଟା ସଖୀ ଜନ୍ମ ହେଲେ। ହଁ। ରାଧାଙ୍କର ଅଷ୍ଟ ସଖୀ। ଏ ନନୀ, ଆଗୋ ମୋ ଅଙ୍ଗୁ ଅନେକ ନାରୀ। ଜନ୍ମ ହେଲେ ରେ ଚତୁରେ। ଆରେ ଏପରି ରାଧା ଜନମ ଲେଖେ ବିପିନ ପାମର। ପାମର, ପାମର। ଏପରି ରାଧା ଜନମ ଲେଖେ ବିପିନ ପାମର। ଗେଲେଇ ହୋ, ନଣନ୍ଦେ ହୋ, ମୋର୍ ଗେଲେଇ ଶୁଣୁଥିବ ଧୀର ଧୀର। କଳାରେ ସମ୍ମାନ ରକ୍ଷା କରିକରି ଆମର ପ୍ରିୟ ବନ୍ଧୁମାନେ କିଛି କିଛି ଟଙ୍କା ପ୍ରଦାନ କଲେ। ହଁ। ସର୍ବାରିଷ୍ଟ ମଙ୍ଗଳ ହଉ। ହଁ। ସେ ରାଧାକୃଷ୍ଣ ଚରଣାରବିନ୍ଦରେ ତାଙ୍କର ମନ ରହିଥାଉ। ବୋଲ ଆନନ୍ଦେ କବାର। ହରି ବୋଲ। ଏ ନନୀ। ଇହାଦେ ସମସ୍ତଙ୍କର ଏଣ୍ଟରଟେନମେଣ୍ଟ ଲାଗି ସମ୍ବଲପୁରୀ ଗୀତଟେ ଗାଏମା। ହଁ, ହଁ। ଗିଡ଼ଗିଡ଼ାବା ତ? ଆରେ ହେଲୁ ରେ, ହେଲୁ ତୁଇ ବେୱଫା। ଇଟା ତ ଯେନ୍ ଦିନ ତୁଇ ବି ମତେ ଲଭ ପରା ତୁଇ ଶିଖେଇ କରି। ଏ ଭଞ୍ଜା ପିଣ୍ଟୁ। ଇ ମୋର୍ ଲାଇଫକେ ବରବାଦ କଲୁ ରେ ଗୁରି। ଏ ଆୟା। ଆର୍ କେତେ ପିଲାକେ ଦେବୁ ରେ ଧୋକା। ଇ ତୋର ଆଟିଟ୍ୟୁଡ ଭାଙ୍ଗି ଯିବା ରେ ସଜନୀ। ଯେନ୍ ଦିନ ତୁଇ ବି ଖାଇବୁ ରେ ଧୋକା। ଆରେ ହେଲୁ ରେ ହେଲୁ ତୁଇ ବେୱଫା। ଆରେ ଯେନ୍ ଦିନ ମତେ ଦେଲୁ ରେ ଧୋକା। ଆରେ ହେଲୁ ରେ ହେଲୁ ତୁଇ ବେୱଫା। ଯେନ୍ ଦିନ ମତେ ଦେଲୁ ରେ ଧୋକା, ମତେ ଲଭ ପରା ତୁଇ ଶିଖେଇ କରି। ବେଙ୍ଗୁଲି, ଆର୍ କେତେ ପିଲାକେ ଦେବି ରେ ଧକ୍କା। ଏ ତୋର ଆଟିଟ୍ୟୁଡ ଭାଙ୍ଗି ଯିବା ରେ ସଜନୀ, ଯେନ୍ ଦିନ ଦିନି ଖାଇବୁ ରେ ଧକ୍କା। ଏ ତୋର ଆଟିଟ୍ୟୁଡ ଭାଙ୍ଗି ଯିବା ରେ ସଜନୀ, ଯେନ୍ ଦିନ ତୁଇ ବି ଖାଇବୁ ରେ ଧକ୍କା। ଆରେ ଦିନ ଦିଆନିଆ ଭଲ୍ ନାଇଁ ସେ ଖେଲୁଥିଲୁ ଯେନ୍ ଖେଲ, ସବୁଦିନେ ନାଇଁ ରହେ ଗୋ କୁଆଁରୀ ବେଲ। ହେ ଦିନ ଦିଆନିଆ ଭଲ୍ ନାଇଁ ସେ ଲୋ, ଖେଲୁଥିଲୁ ଯେନ୍ ଖେଲ, ସବୁଦିନେ ନାଇଁ ରହେ ଗୋ କୁଆଁରୀ ଖେଲ। ହେ ମତେ ଲଭ୍ ପରା ତୁଇ ଶିଖେଇ କରି ମୋର୍ ଲାଇଫ ବର୍ବାଦ କରୁ ରେ ଗୁରି, ଆର୍ କେତେ ପିଲାକେ ଦେବୁ ରେ ଧୋକା। ଏ ତୋର ଆଟିଟ୍ୟୁଡ ଭାଙ୍ଗି ଯିବା ରେ ସଜନୀ, ଯେନ୍ ଦିନ ତୁଇ ବି ଖାଇବୁ ରେ ଧୋକା। ଏ ତୋର ଆଟିଟ୍ୟୁଡ ଭାଙ୍ଗି ଯିବା ରେ ସଜନୀ, ଯେନ୍ ଦିନ ତୁଇ ବି ଖାଇବୁ।